အလုံးမဲမင်္ဂလာပါရှင် Kim Entertainment Channel ကနေပြီးတော့ပြန်လည်လို့ကြိုဆိုလိုက်ပါတယ်ပရိသတ်များရှင်ဒီနေ့မှာတော့တက္ကသိုလ်နီလျောင်းရေးသားထားတဲ့အတေချာတိတ်ဖြူနကားဆိုရဲတိုင်းစက်လန်လေးရဲ့အပိုင်းကိုကိုတင်ဆက်ပေးသွားတော့မှာဖြစ်ပါတယ်ရှင်တိတ်မိန်မှာဝီကုံပြောပြမှာမတ်ချောင်းတွေးနေပါတယ်ငါမင်းရဲ့စိတ်ကိုသိလို့အခုလိုကြုံပြောထားတာပါဘာပဲဖြစ်ဖြစ်မင်းကိုလွတ်ပြီးတော့တခင်ချင်းစီကိုပြစ်စည်းရောက်သွားရင်ငါကျေနပ်ပါရင်ငါတေးရကျိုးလဲနပ်ပါရင်ကေတောင်အောက်ကိုစင်းချဆုံးဝီကုံးကပြော့ပြော့ဆူဆူနဲ့တောင်အောက်ကိုစတင်ပြီးတော့ဆင်းလေတော်ရင်တင်မိန်နဲ့ချင်းချင်းထုံးလဲနောက်မှထက်ချက်မကွာလိုက်ပါသွားလေတော်ရင်မုတ်တဲ့ချင်းနေမှာတော့ပူပြင်းလာတာကြောင့်ဒါကြောင့်မလို့လမ်းမပေါ်မှာခီးသွန်းခီးလာမရှိပါချင်းခီးတဲ့မှတ်တများကစားတော့ဆိုင်မှာအေးကောင်းသောတပ်ပိုင်တွေအဆရှိရဲ့အမိုးကောက်ရီအကူတာရောက်နေကြရင်အခုကဲတော့ပူပြင်းလာတဲ့နေ့လေကဲမှာတော့ညီသူမအပြင်ကုန်ထွက်ချင်မြီမဟုတ်ချင်းလမ်းဆောင်လမ်းကွာမှာဆိုင်သုံးဆန်များရှိပါတယ်ဆိုင်ထဲမှာခီးသွားတွေနားနေကြရင်နေပူရှင်ချာခီးသွားတွေမှာပူပြီးတော့ငိုင်မြီးနေကြရင်အစုံဆုံးမှရှိရဲ့ဆိုင်ကလေးမှာတော့အရက်နဲ့စားတော့ဖွင့်ရရောင်းချရင်ဆိုင်ဖြစ်ပါတယ်ပူပြင်းလာချိန်ဖြစ်ပြီးတော့ရုတ်တရက်တောင်းမဲ့တော့မရှိသေးတို့ရောက်မှစံတွင်းဘက်ထိုင်ကုံဘက်မှာခီးသွားတအုပ်ကငိုင်မြီးနေပါ ರಿ သူရဲ့အကောင်ပေါ်မှာအနားချိန်ခမောက်ကြီးတလုံးလဲရှိတာကြောင့်သူရဲ့မျက်နှာကိုမမြင်ရချိန်ဒုသူနှကောင်းမာတဲ့အိမ်ငိုင်နေရင်ဆိုင်ထဲသူတခြားသူတွေဝင်လာတာကြောင့်သူငိုင်မြီးနေရကောင်အနောက်ရှက်ပိမဲ့သူမရှိပေဖြစ်နေပါ ರಿ ဆိုင်ရှိဘက်ကောင်မှာအဖိုးတယောက်နဲ့မြေးပြေတူတဲ့လူငယ်နှစ်ယောက်သာထိုင်နေပါတယ်သူတို့ကငိုင်မြီးနေကြသေးတာသူဆက်မှာတော့အဝေးမှာဖုန်ကြီးကအလေးလိုက်ထွက်လာသေးအောင်တွေးလိုက်ရရင်ငိုင်မြီးနေရဲ့လူငယ်ကလေးကညလုံးဖွင့်လိုက်တယ်လူငယ်လေးကအတိတ်အလေးလိုက်တက်လာတဲ့ဖုန်ကြီးကိုငေးကြည့်လိုက်တယ်ခီးသွားတစ်ခုတော့ရောက်လာပြီနဲ့တူတယ်လူငယ်လေးကမျက်ချက်ချလိုက်တယ်ဂျန်နဲ့လူငယ်ကမျက်လုံးဖွင့်ကြည့်လိုက်တယ်။ကုံတယ်တွေတော့မဟုတ်ပဲမထင်ဘူး။ပထမလူငယ်ကမင်းကြောင့်ဖမ်းချောင်မင်းကဒီလိုယူဆရတာလေ။ဖုန်လုံးတက်တာညံလုံးနဲ့ကုံစီပါရဲ့လဲတွေဆိုရင်တော့ဖုန်ကတလောင်းမညံမတက်ဘူး။ဒါကြောင့်မတိုင်းလောက်ကသားတွေလာမသိဘူးနော်။ဒုတိယလူငယ်ရဲ့အဲ့ချင်နေရဲ့မျက်လုံးတွေကပြူးကျဲသွားပြီ။ဟုတ်ရင်ကောင်းတယ်။ငါကတိုင်းလောကတွေကိုဝင်ကျင်တာသူဆိုတော့တိုင်းလောကသားတွေကတွေ့ဘူးကြနေကွာအဖိုးကတန်းဝေးလိုက်ပြီးတော့မင်းတို့တိုင်းပညာသင်တဲ့အကြောင်းတကြောင်းပို့မယ်လို့ငါဆုံးဖြတ်ထားပါရဲ့ကွာဘဲနဲ့သူများကိုဆက်စုချင်းရတာလေဒုတိယလူငယ်ကအဖိုးပဲပြောတာပဲအဖိုးပြောတဲ့စကားအဖိုးမေ့သွားပြီလားငါကဘာပြောလို့လဲကွာနေရာတကောင်မှာဘဟုတုတရှာရပဲအဖိုးကပြောနေရင်ဘာမှပြတ်မပြောတော့ပါသူဆက်မှာတော့ညင်းနဲ့ခီးသွားတဲ့ကညီဝင်းအတွင်းဝင်လာရင်ညီသုံးကလူသုံးယောက်ညီစီသမားသုံးယောက်ကဆိုင်တွင်အနည်းကိုရောက်ရှိလာရင်ဆက်ရှိရောက်တာနဲ့ညီနေကိုရက်တက်လိုက်ပြီးလူတွေကခုံဆင်းလိုက်တယ်အဲ့ဒီနောက်အဆုံဆုံးအရက်နဲ့စားတော့ဆိုင်ရောက်တဲ့ဆိုင်ကိုဝင်လိုက်တယ်အရက်တော့မမပါဘူးအစားတော့တီကိုသာမလိုက်တယ်လူငယ်နှစ်ယောက်ကအဲ့ဒီသုံးယောက်ကိုအကက်ခက်ချီးရှို့နေပါရီသူတို့သုံးယောက်မှာတော့တခြားသူတွေမဟုတ်ကြပါတိမိချစ်ချက်နဲ့ဝီကုန်းတို့ပဲဖြစ်ပါရီသူတို့သုံးယောက်ဆောင်အစားတောက်တိတ်ကိုညီရှက်ဆန်နဲ့စားတောင်းနေကြပါရီအဖိုးဦးရဲ့ညီနှစ်ယောက်မှာတော့တိမိရဲ့လှူရှာမှုကိုသာငီးမောကြည့်နေပါရီချို့တူဆိုင်တွင်းဝဲဝါခမောက်ကြီးစားပြီးငိုင်မြင်းနေတော့တော့ရုတ်တရက်မျက်လုံးဖွင့်ကျလိုက်တယ်သူရဲ့မျက်လုံးအစုံမှာရုတ်တရက်ဖြူးကျဲသွားရင်အဲ့ဒီနောက်ခမောက်ကိုဆွဲချလိုက်တယ်သူ့အခါသူ့ရဲ့ညလာမှာတော့ခမောက်နဲ့ပူကွယ်သွားရင်တင်းမိန်မှာသူတို့ဟာအကဲခတ်နေမဲ့သူရှိနေမယ်လို့မထင်ကြပါအစားတောက်တည်းကတော့ဘလောက်ပလောင်စားနေကြပါ ರಿ သူတို့ကအိနီယာမှာနားရင်စိတ်ကူးမရှိကြပါစားတောက်ပြီးစရာနဲ့အိနီယာမှာအမြဲဆုံးခေးတွက်ရင်ဆုံးဖြတ်ကြပါ ರಿ နေရပူပြင်းချက်မှာသူတို့တွေအကြောင်းမဟုတ်ပါနေပူရန်ကလူကူသိစေနိုင်သည့်မဟုတ်ပါသူတို့မှာအရေးကြီးတဲ့တာဝန်ရှိနေသေး၍မဟုတ်ပါလုံးတင်းမင်ကချက်ချင်းနဲ့ဝီကုံးတို့ဟာစားတော့ပေးရနဲ့ခီးဆက်လက်ပြီးထလာခဲ့ကြတယ်မနေ့ပြန်ဆိုရင်တော့
ตั้งยาสาจงใจเอโกเชื่อเชื่อไม่ลูกขมันเองถ้าจ้าที่นี่เนี่ยจะยังลูกอนาคตเองคือทั้งหลังจะเจ็บเสียไปยาที่อุรุมานี่มารับผู้พิจารณาอย่ามีเอเซนี่แล้วแต่ยาที่พิจารณาแล้วยังลูกหลานสอนยานี่วิกงอาอุสานี่เจ้าแม่เนี่ยเชื่อเจ้าว่าน้ำมันอะไรเด้วิกงอาอินเนจะเข้าหน้าเนจวนอะไรตัวก็รอเจ้าแม่ยังสอนต้องพิจารณาถ้าจ้า เอเจียนขี้มาเอลังขี้เต๋อเข้าชมยานีไปเลยอะคือเลยวิกงว่าตอนแรกเจริญจะเข้าวิจัยเก๋ทุเสมาโรจะต้องได้ปล่อยเอาอีอีเออจะทำมาจำยูพี่นี่เจ๊เม่งอ่ะยังมันก็ต่อยเชื่อจริงอ่ะยังใช่ไหมจ๊อเพียงจะก้าวยังไม่ไปเลยวิกงว่ายังก็ยังไรเต๋อเรียกค่ะเจ๊เม่งเนี่ยจะเจ้าว่าตัวนี้ก็ยังไรยังไร วิกงว่ามีมังกรปีเสียซานี่แต่ทำไมแต่เป็นในติมชีลาวะจู่ๆจะได้ตาปังนี่บารีวิกงว่าเอริแต่เป็นในจ้าก็และจีนี่แล้วยังก็แต่เป็นในเอาตัวมาทุบปังนี่มั้งแต่เป็นยี่จีก็ไม่มังนี่บารีเอทุสมาร์โรว่าจะเข้าไปเอามีแตงโกจังเลยยารีเจเจียฮีเจเจมาเก่าว่าป่าชีตีลาที่ตรงนั้นตัวเรื่องเสียงเลยชิบมีอะไรนี่ เป็นในเรื่องแต่ในจังหวัดอะไรที่ไม่ก็รอเอริเรื่องแต่ในยาเหี้ยดีไม่แต่จังจุ้ยนี่ไปเอรินี่มาวิธีนี่เนี่ยมาจะว่าอย่างลืมไม่ได้ว่าป่ามันชื่อไหนมาเอเวจังสุดต่อจะจีกังกังพี่นี่ต่อจังดีตัวก้าวิกงว่าเล่นจีอะไรเดวิกงเห็นเนี่ยนะก้าผิวยอดเนี่ยก็แล้วอย่างเนี่ยติดตามสวัสดีเชียงเลยเอริเอจวยตัวอันอาเตตัวใหญ่ตัวเสมาโร สุดท้ายสุดแล้วยังแต่งกันมาจังเลยยังไงเอริกาวิกงเห็นยันหน้ามาสุดสุดผิวตัวเลยเจมิงอ่ะยิ้มออกมาเสียงอะไรเจเซนเซมาอุปยาเจมิงอ่ะวิกงจ้องอะไรเจวิกงอ่ะยิ้มออกมาเสียงอะไรเจฉันจะอยากจ้องอะไรเจที่ตรงอ่ะตัวจีมาเข้าเบาตามแม่ที่เป็นจุดจุดจะเดินเนี่ยติดต่อว่าที่ตรงนั้นมาจะแต่งหัวแต่งยาวแต่งใจอะไรพาจังทุ่งทะเลอุลีวิกง วิกงอ่ะยังสิบเจ็ดยังนับยังเนี่ยเอเมนอ่ะที่แต่หนุ่ยจะเข้าใจว่าที่แต่มาเข้าปุ๊บเจ้านายก็ไล่ไล่ยันตุรีเอเชนซีเอชเปียแต่ไหนมาเจมิงอ่ะยังมองก็ต่อยตัวกลางวิกงไม่ไล่เดียันตุเฮาล่ะวิกงอ่ะลีเป็นสวรรค์เขาหยิบใจเฮาเดียันตุมางับเยอะทาร์มันไม่ผ่านเนี่ยตัวอ่ะเชนีมาก้าวเนาะตัวกูท้าแกไปเจมิงเนี่ยเชนเชโน ก็เลยยังพี่ตัวผมเจ้าเก็บไว้เอริเอค่ะมันมีอะไรพี่จะเล่นพี่เจ้วิ่งเข้าไปตั้งใจอย่างเสมาไม่สู้แล้วว่าเจ้ายังใจยังเที่ยวตีตายตั้งมาเรื่อยก็เช่นนี้จะไปไหมตัวก็คือตัวยามาพี่จะยันตัวเรื่อยก็สู้ยังในพวกยานี้ยันตัวเรื่อยก็พัฒนายานี้จะไม่ตีเจ้าใส่ปอนอะไรยันตัวก็อุลีตีในพวกยานี้ลุจันนอเทนี้วิ่งเข้ามาเข้าเงี้ยละเด็ดตีนี้จะพี่ไปตัวเลยจะเสนอแล้ว พยายามยิ่งเจ้าแม่มาพยายามจะต่อยยิ่งตัวละตั้งแล้วก็ตายจังก็นักเรียนจะมาพูดตัวท่าพี่สีผู้จ้าหน้าเก๋เจ้าเสนอเราอาจารย์ก็เลยตัวจ้าหน้าผู้เก๋เช่นเช่นกันหรอเจ้าเสนอเราอาจารย์ก็ไม่จ้าผู้เก๋จ้าจ้าจังสีสีเช่นนี้มีเพียงเจ้าเสนอเราเลยพอตัวเรื่อยที่ตั้งแล้วก็มาเชื่อตั้งแต่มาเรื่อยแล้วเจ้าแม่ยังเชื่อใจเลยเจ้าเสนอเราสั่งเราลูกเสนอยาวปะ ตัวเย่ในเมกุโร่จะเสนอเราเย่มีเนี่ยเขาทาร์บะแล้วก็เสนอจะจ้าตัวเราตั้งแล้วก็ใจกันเองเหยื่อที่จะเจ้ากูต่อเย่ฮะอากูเปลี่ยนเปล่าบีตัวเราอ่ะแทนแล้วกันตั้งเรื่องมาเหอตลอดเอาแล้วกันตั้งเรื่องมาเหอผู้เสียใจในเราจะได้ตัวเราบ้างเช่นเช่นอย่างไม่ไรเดตัวเราอ่ะตายพี่เนี่ยเสียอย่างอากูจะบูรณาอุปยามีเนาะตัวเราอ่ะจะอุจจัยตายพี่เนี่ยเรื่องมาเก่าตัวเราอ่ะเราเป้ ตุลงาโลเปตุลงาโลสุราใช่แต่เสมาเชียโนจะพิมีจะเสนอเราเพ่ตอนนี้ตั้งกว่าการรอจะเก็บเป็นเจ้าจ้าเก๋ไปถึงมาเจ้าบังพิเศษจะมาพิวนายเกวปูบังตั้งกว่าบ่เช่นเชียตุลจะล้างจ้าพิ้งกว่าในปีมาพระจ้าอคูพิ้งจะลายอะไรวิกงอ่ะเว็บยองลาบารีตุลก็ไม่จีบบ่อคูตุลยองลาเรามาเปจะเสนอเราสั่งยองลาเนาะงานรู้มาเลยว่าเจ้าเสมาโร ลีตจะกล่าววิญญาณใจแก่ตอนหลังจากผู้พิโยอิสิตอนนี้จะพาจังดังก้าเจริญสอนทับบอลลารี
เมื่อเช้ามีมองเทมาลุติยากะแล้วอย่างเลี้ยงเทกูเวลาเท่าไรตัวก็อันนี้ยังเชื่อเอจิโอกุสเดนเท่าไรวิกงอ่ะอืมอะคูจริงอ่ะจะพาเทมาเย่เจ้าลูกก็ยังมองอะไรเดเจ้าลูกยังยืดเทมาจะพาแต่เนี่ยเจ้าตัวเรเออไม่มีจ้าตีไปกูวิกงอ่ะรอป้าไม่มีจ้าอะไรลูกยังจ้าลูกมีลาบีเทเนียไม่มีจ้าตีบาละเขมยารุแล้วไปมาเท่าไร ฮะเมนูลูติยากะแห่งตาทากันลูกว่าโน้มวยโน้หุ่ยดีเจ้าสนั่นแล้วว่าตัวใหญ่แต่นี่นี่เนี่ยเป็นตาลายเนาะได้แค่จ้าไปเลยไหมเจ้าตัวก็แห่จ้าพวกลูติยาสีกันเลยดีเฮาล่ะจะพากางยี่เลยดีเฮาเถอะวิกงอ่ะสับปีเชฟยังเลยดีเขมยารู้เย่เจ้าตัวก็ไปยังยูมาเลยไม่ชิวเขมยารู้เนี่ยเจ้าตัวเนี่ยไปลูมาเลยไม่เปิดตาเบาเจ้าตัวฮะ ตายยังสั่งจ้องสั่งลูกไปบ่วิกงอ่ะตายยังสั่งจ้องสั่งยังมีก็เท่าพอเพียบเพียบจะมาหรอจะสั่งนั่งก็แต่เนี่ยพี่เช่นจ้องเลยเจ็บเพียบไปจะพากันเอ็งเนี่ยจะวิ่งตายจะสมารถลูกที่ยังกันเนี่ยจะกังเกิดต่อคงสั่งยังไรลาปงดีเนี่ยเนี่ยจะวิ่งมาหอบลูกอะไรเนี่ยเนี่ยจะไปจะเสียใจมาไหมเอ็งรู้ไหมลูกจีเดียวกันเลยจะลาไปจะตัวมาหรอ ว่าเกิดตัวหัวตัวนี้ลูกจีบเพียบไปวิ่งงาเมียวเนี่ยว่าเลยยังลาบีก็เมียวกันรอเอาไหมตัวเจ้ากูนั่นมีตีลูกบาลังตีสูเชื่อมีน้ำมีปกุเพียบมาบ่จะพากับเจ้าอะไรเดียวกันรอเป็นอะไรตัวตัวพ่อตัววิลาบยาจะพากันจังหวะเจ้าอะไรเดียวกันก้าวเข้าไปเข้าไปแล้วอะไรเดียวไอ้หน้าเวก้าวเสียก็เล็บไปเขมยารุเนี่ยเจ้าตัว ลูกที่ยังก็ทันสามีเขมยารู้ก็เจ้าตัวยามมือบุลูกกระดิบไปบ้างเลยเช่นเช่นจะมาเราไปดูสังยามาเลยยาวกันรอเช่นเช่นไม่สกังเอาเปียไม่พี่บ้างวิ่งงาจ้าตัวเอ็งอะไรเปล่าเขมยารู้รู้ตายแล้วก็สักคนบอกกันเสียไปเส้นยังนี่เรื่อยก็เปียขอเท่าไรในเนื้อลูกชีตยาก็จะพากันตัวจะยังจะพามาเจ้าสุชิบุเรก็ตัวกันไป ตัวบ่มาเจ้าสุชิบุเรลูกที่ยังเจ้าเมนูก็ตั้งสิทธาไปเมนูเจ้าเมนูตั้งสิทธิ์นี่ยามาลูกที่ยังเจ้าเล่าเล่ามาสโลงารู้ก็พอครับปะเชื่อมีละวิ่งงาเหี้ยมองละเจ้าอืมเขมยารัวเจ้าตัวก็เทจีรังก็หัวตาบาร์เรียบยางารู้ก็ไรแต่ผมไม่ได้ลู ลูลาอังสังไคเนียกว่าเช่นเช่นโตตันทัตตอรีตัวมังอาชังกันเนี่ยท้าวสวยเท่าไรเดวกะเยมอบีเวียบย่อยฮักกะลิมาเจโตตันจีบาลาพาลีเจโตเนี่ยตายสันตะเชลลาวิกงอ่ะเจโตเนี่ยเจสันนั่งเจ้าอาอากูยี่ตังตุกะมีตัวเพี้ยมีลีเจสันนั่งเนี่ยสันเดนดีตัวมาสันซาจิลิอารีนาอันยี่ตะคู่ตัดยังไรเดเจ้าตีบี พ่อตีอย่างไรกว่าจะพากะมีอะไรดีเขมยารู้ใครเนี่ยลูกกอลีว่ากันรอเยี่ยมอะไรไปงาพามยาพามยาลีลูกกว่าวิ่งก็จังไรดีเขมยารู้ว่าเลสซาตัดดอจีจันซาลูเตตมาเตียวเย่ใครสิวิพเชนียาโก้จะพาเวเนียโตเย่ยันนาริกาหนีเย่ตัวเร่ตัวตัวยามาจะพากะสิลูซาตุพเชปารีจะเจนเชโตลาบีมีภาษาไปทางเซ เราจะเข้าเปล่าหนิไม่ติดต่อยามีงั้นรูปแบบนี้ตเลยสภาพการเช่นชาวบิงกังงั้นอะไรดีวิ่งงั้นเปล่าหนิเองตัวงั้นเช่นนี้ก็ตัดสานีเอริจีสันท้าตมาก็ตัวกังสันตีบารีเอริจีสันท้าตมาอย่างลาบากะเอลูยินสัยอาเคเคยันตัวเดียวจู่ละเลยเมลูตีนีบารีอะคือจู่ตั้งแล้วก็ยินสัยด้วยนี่อะไรน่าจะยันตัวมาลากีจู่ตั้งแล้วก็ตีตัวสัน ยังใส่ส่งเสียงอะไรดีจะได้จูโกลงกรอไปมาปงนี่จ้าตะไลพะจะพาไม่ไหลพี่อ๋อไม่นั่งรู้เรื่องอะไรงานรู้อารมณ์ยาเราไม่เจนี่รู้ละวิ่งงานใจเนี่ยตอนนี้จะต้องรู้เจนสระตัวหนึ่งในนี้ถ้าสั่งเจไม่ยาไม่ติดมาตาจะเป็นไรยาเจไม่ก้าจะยุบหัวเล็ดเจนอะไรดีวิ่งงานไม่เพียวเพียวอีเพียวอะไรดีอืมวิ่งยิ้มไม่สวยตัว อากูยี่จังน่ะจะขึ้นมาต่อยจะพังอ่ะพามาลุเลยมาหลับบ่จุ้ยสันนิษฐานว่าพี่อากูยี่จังน่ะกูว่า
အမကြီးမားတာပေါ့စဖာအဲ့ဒီစကားကိုစားရတဲ့အခါဆွဆွေခုံဒေါသထွက်သွားရတော့ရေချက်ချင်းပဲခါးချမှဓာတ်ကိုဆွဲထုတ်ပြီးဝေကောင်းကခုတ်ချလိုက်တယ်သူ့ရဲ့လျက်တစ်ဖြတ်ဓာတ်ထုတ်ခြင်းခုတ်ခြင်းတွေကအလိုပဲမြန်ဆန်လာပြီးဝေကောင်းကစဖာအဲ့လိုပြုတ်လောက်မှာကောညောင်းမဲပြီးတော့ဖြက်ပါလိဒါကြောင့်သူဟာစကားပြောပြီးဖြက်တာနဲ့ခြေနှလမ်းမြွှေ့ပြီးဖြက်ပါလိဒါကြောင့်ဓာတ်ကောက်ကလည်းလေးကိုသာခောက်မိရေချက်ဖတ်မှာသူ့ရဲ့တန်းချက်ထိမိရမှာတွက်ချထားပါရည်လုံးဝလွဲကျော်သွားတဲ့အခါဒေါသကိုမထိန်နိုင်အောင်ဖြစ်နေတော့ရည်သူကစတိုက်ပြီးဝေကောင်းကတိုက်ခတ်နေတော့ရည်ဝေကောင်းကလည်းဓာတ်ကိုအသင့်ထုတ်ပြီးဖြစ်ရချက်ဖတ်ရဲ့တိုက်ခွတ်တွေကိုခုခံလေတော့ရည်ရှွန်းရှွန်းရှွန်းဝေကောင်းကခန့်စစ်စတတ်တာခုခံနေပါရည်တိမိန်နဲ့ချင်းချင်းထုတ်မှာတော့ဝန်းနဲ့မြတ်တုံဟာအကက်ခက်ကြီးလိုက်တယ်။သူတို့ကစဖခဲ့တော့ဒေါသမထွက်ကြသေး။ဝက်ကလည်းရေမောနေရဲ့။မင်းတို့ကစောစောသေးကြတာကိုကျုပ်စကားကမှနားမထောင်ချင်တာပဲ။ချင်းချင်းကမင်းနဲ့ပြီးလူကလူစကားပဲနားထောင်ချင်တယ်။လူစကားကတော့ trace ကနားထောင်ရတာ။လူက trace ရဲ့စကားကိုဘယ်တော့မှနားမထောင်ဘူး။ဝက်ကသူ့မကစဖနီးတူစိတ်ဆိုးအောင်စပေးလိုက်တယ်။ဒါပေမဲ့ဝက်ကစိတ်မဆိုးဒေါသမထွက်တဲ့အပြင်ရေမောနေပါလေ။ထရေးဆန်စကလူကနားထောင်မှသာလူလိမ္မာဖြစ်တော့မှာပေါ့။ချင်းချင်းကဒေါသထွက်သွားရင်ဒေါသထွက်အောင်ပြောသူသူကဒေါသထွက်လေပြီ။ဝက်ကခါကြမှာရက်တောင်ဆွဲထုတ်လိုက်တယ်။ကလေးမတဲပြီးလဲဒါသိရင်ချက်တာကောဒါကြိုက်ပြီးရန်လာချက်နေဆိုရင်တော့ဂျားမကန်ရဘူးကိမေဘလောက်ပညာရှိတယ်လဲဆိုတာပြပါဦး။ချစ်စရာခွန်ဝေကနဲ့ဝက်ကိုတိုက်ခဲ့တယ်။ဒါကြောင့်ချစ်စနဲ့ဝက်ကတတွေစဖာနဲ့ဝေကောင်းကတတွေအတွက်နဲ့တွေတိုက်ခတ်နေရဲ့။ချင်းမိန်ကတော့မြောက်အားအခက်ခတ်လိုက်တယ်။မြောက်ကအဝေးကိုငေးကြည့်နေပါလေ။သူတို့အားလုံးကလုံးဝဂယူးမဆိုင်ပါချင်း။ဒါပေမဲ့မိမိလှောင်ရှားလိုက်တာနဲ့မြောက်ကတိုက်ခတ်တော့မှကောချင်းမိန်ကောင်းစွာသိပါလေ။ချင်းမိန်ကမြောက်ရဲ့လှောင်ရှားမှုကိုမျက်စိတောက်မှကြည့်နေချစ်ချင်းရဲ့ဝေကုန်းတို့တိုက်ခတ်နေဖို့ကိုအကြေခတ်နေပါလိ။ချက်ဖရဲ့ဓာတ်ကောက်မှာတော့အလုံးတရာလှည့်မြန်လှပါလေ။ဝီဝီဝစ်ဝစ်ဝစ်။ဝေကုန်းကလေမခေပါချက်ဖရဲ့ဓာတ်ကောက်ကိုကောင်းစွာခုခံချောင်းတွေးရပါလိ။ဓာတ်ကောက်တိုက်ခဲ့တဲ့မြာဝေကုန်းကခုခံတတ်တယ်။ချက်ဖမှာဒေါသတကြီးထက်ကြီးလာရင်ဝေကုန်းကဓာတ်ချက်မထိသေးတဲ့အမြာဒေါသကြီးလာရင်ဝေကုန်းကလေကျင်းကျင်းလည်းနဲ့သူ့ရဲ့ဓာတ်ချက်တွေကိုဖေရှောပြတ်နိုင်နေဇဖာရဲ့ဒေါသကြောင့်မကြမီအမဖြစ်ပေါ်ထောက်မယ်လို့တင်းမိန်ထင်နေတပံမှာချင်းချင်းနဲ့ဝတ်တုတိုက်ပွဲကိုကြည့်လိုက်တယ်ချင်းချင်းရဲ့ဓာတ်လက်ထင်ကလိပ်ပြတစ်ကောင်နဲ့ပေါ်ပန်းတက်လက်လာတီကိုတွေ့ရရင်သူမကကိုဖော့ပညာအလိုကောင်းလာတာကြောင့်ကိုဖော့ပညာနဲ့ပန်းဆက်ကတိုက်ခိုက်တဲ့အခါတော့လိပ်ပြတစ်ကောင်ပန်းပွင့်နေကြဖြက်ကနေဖြက်ကနေပြန်တန်းပေါက်နေအလွန်တုန်နေပါလိဝက်မှာရက်တောင်နေပြီပြန်လဲတိုက်ခတ်နေရဲ့ဝဲရဲ့ခန္ဓာကိုယ်နဲ့မလိုက်အောင်ပေါ်ပန်းလာပါလိဝဲရဲ့တိုက်ခတ်ပုံကိုကြည့်ပြီးတင်းမိန်ကချင်းချင်းအတွက်စိုးရိမ်တော်ရင်အဘယ်ကြောင့်ဆိုတော့ဝက်ကအတွေ့အထုတ်ပြီးတိုက်ခတ်နေတော့ကြောင့်ပေတည်ဤသို့တိုက်ခတ်လေချင်းချင်းကဝက်ကိုရေရှည်ခုခတ်နိုင်မည်မထင်မီချင်းချင်းပါအတွေ့အပညာတာမယ်မြတ်သားရှိပါလိဒါကြောင့်ကြောင့်လေချေသေးသည်မောပန်းပြီးအောင်ရှုံးနေတောင်းနိုင်သေးလို့တွက်ချက်လိုက်တယ်။ဒါကြောင့်တင်းမိန်ကချင်းချင်းကကိုညီရဲ့ဆဲဆန်းလိုက်တယ်။သူစင်ညထမှာအတန်ပေါင်းလာတယ်။မင်းရရောကျုံးနဲ့မတိုက်ခတ်ဘူးလား။မင်းပါရီဆဲဆန်းနေတလေကွာ။ငါ့ကိုပြောစမ်းမအောင်။အေးပါ။မပြောချင်လည်းနေပါရပါလေကွာ။မင်းနဲ့ကမတိုက်ဖဲနဲ့ငင်းချင်းယူနေကြတာပေါ့။အဲ့ဒါကောင်းနေ။ညလဲအေးအေးစစ်စစ်နေရတာပေါ့။ဟာဟာဟာတင်းမိန်ကရေးလိုက်တယ်။မြောက်ကမျက်မှောက်ကောက်သွားတယ်။မင်းပါရေးလိုက်တာလေ။ငါပြောတဲ့အထင်မှာဘာမှရေးစရာမပါဘူး။ကျုပ်ကခမရကိုဘယ်လိုတိုက်ခိုက်ရမလဲဆိုစဉ်းစားနေအောင်ခမရငြိမ်းချေစကားပြောလာလို့ရေးတာပါ။ဒါဖြစ်တိုက်လေကွာ။ဘာဖြစ်လို့မတိုက်သေးရလဲ။တိုက်တာကလွယ်လွယ်လေးပါ။ဓာတ်ခောက်ပြီးဝဲတိုက်ရုံပေါ့။တိုက်တာကလွယ်ပါလေ။ခမရကိုတိုက်ခွက်ဘယ်နှခွက်အတိုင်းနိုင်မလဲဆိုတာတွေးနေရပါ။ဟာဟာဟာမြောက်ကအာရပါရရေမောလိုက်တယ်။အဲ့ဒီအခါသူဟာမြောက်နဲ့ပူတူသွားတယ်။မင်းမပူပါနဲ့။ငါကိုတိုင်းခွက်တင်ရတဲ့
Xiang ma mei yoi no dai ti. De mei nga dan sui tong lai de. Nyao le zao ma, lue bu tai lan ta go sui piu lai de. De mei nga miao a, u nye ka la wa piu bi, sa de tai kai li oi. La mei zi ma ka ke ma chai sui ta ta ke to, wien ba ni pa re. La yao ne lo ka zi te ko lo, yi zan ta ya a, lue chou ta ba re. Da bi mei te pe ni zi du zi de shi ye. Da do de ma ro, lu cha yao ka, Imiare layang go, makan sanai me shi tari. Adalu taipwe go, sinwe ni tariari. Wigong ngan tapa a, atan si yalari. Yaya mi bo, duga tapa a, do ta te a pyo yi ni. Tapa ye taikwe te ye, hakwe te gu shakwe ni ke yi. Hakwe go dwe do li, duga shi mi atan matak lai na me shi pari. Ta ta, nao da te dwe shi ti ni, hakwe go atan ta taikwe ni a. ใจแค่เมลูอเชิงโกสังสายนี่เชิญเจมารอหัวเนี่ยใจแค่ไปมอเป็นลายตอรี่ว่าก็เยี่ยมองยี่เยี่ยต่างเนี่ยเล็บแต่แค่นี่ตัวเยี่ยต่างมาแต่ต่างเยี่ยต่างไปเยี่ยต่างมาเหรอไปแต่ยังต่างเพียบไปที่ไม่เนาะเชิญเจตัดตามเองมาเหรอเยี่ยต่างเทียบมาแต่จงในดัชนีท้าไปตีเอริแต่จงในมาอเชิงดูสิบไปเชิญเจลุยมาตัวไปเจ้าต้องรู้เนี่ยว่าก็ อาจจะอยากกังสงนี่ได้ปีนี้กังสงเพียบไปตัวก็ตัวเย่พาเจ้าเด็กขนาดคนนี้มาไล่เอาแม่ป้าป้าตื่นเพียบไปเช่นจะมาตัวเย่ได้ไปเพียว่ากูยื้อเจ็บมีเขี้ยไปเช่นจะจ่อยบังมาอันลูกว่าเรื่องว่าก็ป้าป้าสามมาได้แค่ไหนผู้สบีเพียบไปตัวเย่ทำยังไงก็พบเจียนี่เล็บไปได้แค่ไปอันนั้นยิ่งไม่รู้สึกกูเกิดเจ็บเพียบไปจะไปแม่เขาหรอเจเนี่ยมีฮะ ชาแนลแคลิบีวันก่อนคณะกูจีมาต่อเลยปอบปานตัวเล็กลูกชายในตัวเพียบไปจ้าพี่ไอ้ตัวยาโยเชตั้งผิวใจแข็งดีนะจ้าเชื่อใจมาคู่กันเป็นมาเลกูเป็นเพียรเลยเชื่อสิฮะไอ้กูเด็ดใจไปคู่กันได้ไปแต่เมื่อก่อนวัยเด็กใจแข็งหมดไอ้กูแค่สิอันนี้เนี่ยท่าคู่กันนี่ยาต่อเลยจะไม่เนี่ยเหนียวจบมาเลยอันนั้นเมื่อก่อนชอบมาไปไปใจแข็งในใจ ยังเห็นแล้วจบเจียงก้าทุสามีอารมณ์กำมือเลยจะไปมีเนี่ยพูดจะไม่เห็นนักการตั้งอ่ะปูพี่อุทุสันนี่หรือจะไม่อ่ะเห็นตัวเราว่าจะมาตีเย่ปะตัวก้าเจ็บผิวนักการ์ดทั้งคู่ท้าตั้งคู่จะตามมาก้าจะนักการ์ดลีกเอาเย่ท้าตั้งปีนี้ก็ปะยอดเชิดต้องจูบีใจแข็งนี่หรืออีที่มารอเห็นตัวพ่อพ่อซ่าซ่าไม่ใช่มาเจ็บแบบเช่าปะหรือยังมา ช่วงนี้สับจุลาตอรี่ตัวเจมี่อ่ะเจ้าตีเหรอแต่พี่เนี่ยอายามาเสียงนี้มีชื่อเลยมีโลไม่ใช่เงี้ยมีจีลุงเงี้ยเลี้ยงอยากเชื่อในตีโอท่าจ้าพ่อพ่อจันทร์เป้แต่พ่อท่าเป้ใจแข็งเลยอ๋อที่เกิดใจแข็งเด็กอ่ะเจมี่เนี่ยจำไม่พยายามท่าใต้เนี่ยยังใส่มีปารีนักข่าวไปก่อนเจมี่อ่ะนักข่าวไปเจอท่าใต้เนี่ยใจแข็งปารียามาเจมี่เนี่ยนักข่าวไปก่อนอามา ยังไม่ทันไหนเงี้ยจีแต่สาจะแต่สาเจมี่เนี่ยท้าจะใจมาเพียงแต่ลาไปจากวันที่สี่เลยเจมี่เนี่ยท้าจะใจก้าเนี่ยอาล้วนไปอยู่ช่องทางไปได้กว่าอาเสกูยาวใจก้าเนี่ยก้าเจมี่เนี่ยท้าจะนั่งจะที่ต่อเลยตัวเธอตีแค่ตีโอน่าจะอยากตามมีเนี่ยก้าไอ้กูเด็ดเด็ดใจเลยมีอีใจเจมี่เนี่ยท้ากว่าอามาไม่มีใครไหนมาเธอต้องมีแค่ในปากก้า เราจะตั้งเป็นต้องใส่ใจตัวเต็มสองตัวอย่างไปเอาไหมตัวก็ยังสอบพ่อใจยังส่งเสียหลายดีไอ้ลูกพ่อใจยามารอตัวก็เลยเต็มสองในตลอดเจมี่เลยเต็มสองในปีตัวก็แรงก็ไกลง่ะพ่อใจหลายดีช่วยถ้าแต่เนี่ยตัวเอาแต่ก็จะเสียใจพ่อใจหลายเรื่องนี้ก็ประจำมามาปุ๊กแกตัวไปเองนะน้ำมารอกวยกอดตัวเองเจมี่เป็นแบบละมามาตัวจริงจริงนี่เนี่ย เจมี่ยังพามารอตัวจ้างชื่อนี่ตีไปเนี่ยก็เจมี่อ่ะใส่ใจไอ้ปารีตัวยังยังลองใจมาน้องจ้าเนี่ยน่าใจมั้ยยอดเชิดยิ่งอย่างนี้โปรดใจนี่ปารีตัวยังนักการทำมารอตัวสาวรีช่วยนี่ปารีตัวยังนักการทำมาตัวสาวรีช่วยอะไรมาจำมีเงี้ยยังขนาดก็มาเย็นยังอะไรน้องสาวของคุณเนี่ยยี่ปู่เลี้ยจ้าตีสองตัวเลยเอริใจมาไปวิ่งกันเลย
သူကဟာခွက်ကိုတိုက်ခတ်လိုက်တယ်။စဖကအလုံးလင်းမြန်စွာနဲ့တိုက်ခတ်နိုင်တယ်။ဒါပေမဲ့ဓာတ်ောက်ဖြစ်နေတဲ့အတွက်ဓာတ်ပြန့်သိမ့်တဲ့အခါတိုင်းစုံတိုင်းတုံဆိုင်ဖြစ်သွားတတ်တယ်။ဝေကောင်းကအဲ့ဒီဟာခွက်ကိုတွေ့သွားတယ်။အဒီဟာခွက်ဖြစ်ပေါ်လာတာနဲ့ဓာတ်ောက်လျှက်တစ်ပြက်ထိုးသွင်းလိုက်တယ်။အာဝေကောင်းရဲ့ဓာတ်မှာစဖရဲ့ရေဝတ်ကောဒါလက်ကင်နေပါအထိထိုးသွင်းလိုက်တယ်နိစဖမှာနာကျင်စွာအော်ဟစ်ပြီးဓာတ်ောက်လည်းလွတ်ကျသွားတယ်။အဲ့နောက်လူလဲကောင်းကနေမြေပေါ်ကိုလဲကျသွားတယ်။ဝေကောင်းကစဖကိုရှေ့ပေးရနဲ့ချက်ချင်းဘက်ကလှည့်လိုက်တယ်။ချင်းချင်းအချင်းလေးစောရနေတီကိုတွေးလိုက်ရတယ်။ဝေရဲ့တိုင်ရတောင်ဟာချင်းချင်းရဲ့အသက်ကိုအချိန်မရနှုတ်ယူနိုင်တဲ့အချိန်တွေတော့ရောက်ရှိနေကြတွေးလိုက်ရပါရဲ့။ဝေကတိုင်ရတောင်ကိုဝှင်းရလိုက်တယ်။ချွမ်းချင်းချင်းရဲ့ဓာတ်နဲ့ကျန်းတန်စွာထိတိတောင်းရကြချင်းချင်းရဲ့လက်မှာထုံချတာရီဓာကျင်ဝဲရဲ့ရဲချက်မှာကျင်းချန်တဲ့အတရားပါသေးတော်ကြောင့်ချင်းချင်းမှာဟန်ချက်ပြတ်သွားရတယ်။တစ္ဆတ်ချန်မှာပဲတန်ရက်တန်ကချင်းချင်းရဲ့တောင်ရဲထုတ်ပြန်နေချင်းချင်းထိလင်လာတယ်။ချင်းချင်းရဲ့မျက်နှာမှာသွေးမရှိသလိုဖြူလျော်သွားတယ်။ချင်းချင်းမှာတော့မျက်လုံးဆုံဝေးလိုက်တယ်။သူ့ရဲ့ရေဝါတော့ရက်ထံကအချိန်မီထိုးဆိုင်လာနိုင်သည့်မဟုတ်ပါလား။ထိုးစမှာတော့လူရည်တရိတ်ကတိုက်ပွဲကြားကိုခုံဝင်လာတယ်။ရှင်ဓာတ်တလက်ကဝက်စီကိုတုံးဝင်သွားတယ်။ဘွားမလေးချင်းချင်းဟာထိုးဆိုင်မဲ့ရက်တောင်ကပြကရရုတ်သိမ်းလျက်လူရဲ့ရဲ့ဓာတ်ကိုခုခံလိုက်တယ်။တုံးဝင်လာတဲ့လူရဲ့အားဝေကောင်းပြီဖြစ်ပါ ರಿ ။ဝေကောင်းကတော့ချင်းချင်းရဲ့အသက်ကိုပြတင်လိုက်ပြီ။ဝက်ကသူ့ရဲ့ရက်တောင်ကိုအလင်းမြဲရုတ်သိမ်းလိုက်တယ်။အဘယ်ကြောင့်ဆိုတော့ချင်းချင်းအားထိုးဆိုင်မဲ့သူကတော့ဝေကောင်းရဲ့ဓာတ်ချက်နဲ့တိဆုံရမယ်ဖြစ်တော့ကြောင့်တည်းဝက်ကရက်တောင်နဲ့ဝေကောင်းရဲ့ဓာတ်ကောရိုက်ပြလိုက်တယ်။ချွန်းဓာတ်နဲ့ရက်တောင်ကတည်တည်ပြီးမီးပွင့်သွားပြီးထပ်ပေါ်လာတယ်။ဝေကောင်းကဓာတ်ကိုရုပ်မသိမ့်ပြီးဆက်တိုက်ပြီးတိုက်စစ်ချက်နေပါလိမ့်။ဝက်ကရက်တောင်နဲ့အပြည့်အထန်ခုတ်ကန်နေတဲ့ကြားမှာဝက်ရဲ့ခြေကိုကန်ထားလိုက်တယ်။ဝေကောင်းကမြိုင်မိသွားတယ်။အပေါ်ဘက်ခြေသားမင်းနေစင်အမှပတ်ခြေကန်တစ်ချက်တွေ့ပေါ်လာတဲ့အခါမခုတ်ကန်နိုင်ပါခြင်းဝေကောင်းကလွင့်ဆင်သွားတယ်။ဝက်လဲနောက်ကိုလမ်းကျသွားတယ်။သူပြန်ထလာတဲ့အခါသူ့ရဲ့ညာဘက်လက်မှာတဲရရွယ်ကျနေပါလေ။သူ့ရဲ့ရက်တောင်ကမြေပြင်ကိုကျနေသေးပြီးဝက်ကထလာပြီးရနေတစ်တော်ထဲမှာတက်ပြီးရောကြီးထွက်လာတော့ဒီမင်းကဝက်ရဲ့ပြေးလမ်းကိုပိတ်ရချက်စီလိုက်တယ်။ဒါပေမဲ့သူငင်းနေရကြနောက်ကျသွားတယ်။ပြေးလမ်းကိုမပိတ်ဆုံးမိချင်းဒီမင်းကခန္ဓာကိုယ်နဲ့မလိုက်မီအောင်ပေါပန်းစာပြင်းနေရဝက်အားအော်ဆောင်ကြီးကြည့်နေမိပြီးမှပြန်လဲလာတယ်။စင်စင်ကဝေကောင်းကပွေ့ချေသွားတယ်။ဝေကောင်းရဲ့မျက်နှာတက်ကလုံးဖြူရောနေရင်သူ့ရောင်လုံးဝမရှိပါအလုံးပြင်းထန်တဲ့အတွင်းတရာရရှိသွားပြီဖြစ်သောတင်းမိတ်တိလိုက်ပါရီ။ငါမနီရတော့ဘူး။မင်းတို့သာတခင်ကြီးအတွေ့တောင်ဝင်ကြီးပေါ်မှာထမ်းဆောင်ကြပါ။အလုံးတော်တိုင်းသမားတွေအတက်ပဲပါ။တင်းမိတ်ကစိတ်ချပါဗျာ။ခမရမသိနိုင်ပါဘူး။ဟိုမှာသမားတော်ကြီးရှိရပဲ။ခမရအတွင်းတရာလောက်တော့တမတော်ကြီးကအသာလေးကုတ်နိုင်ပါလေဗျာသူကပြောပြောဆွဆွနဲ့တန်ကြီးစေးတလောင်းခုံးလိုက်တယ်ရော့အရင်ဆုံးတာဆောက်ထားတန်ကြီးစေးလုံးပါခမရကိုအခိုက်အတန့်တော့ထိထားနိုင်ပါလေဝေကောင်းကတန်ကြီးစေးလုံးကိုမျိုးချလိုက်တယ်အဲ့နာဝေကောင်းကမြင်းပေါ်ကိုဖွင့်တင်ဖို့အတွက်ဟပ်ပြင်းလိုက်တယ်နေအောင်ဝေကောင်းကတားလိုက်တယ်ဂျင်းမင်ဟာခမရပါပြောမလို့လေဂျိုဆန်နှလုံးကိုခေါ်လာလဲသူ့ကိုသိသလားဟစ်အေးမသိဘူးဘယ်သူလဲပြဝိညာဉ်မေတာကြီးစားတမလီအော်ကျင်းမင်းမျက်နှာပြတ်သွားရင်ဝိညာဉ်မေတာကအတတ်နိုင်ဆုံးအကာဆုံးအကြောကြာဆုံးကြီးစားတမတအုပ်ဖြစ်သောတင်းမိတ်တိလိုက်ရရင်ညာတွင်မင်းတို့ပို့ပြီးတော့ဒုက္ခရမည်မင်းထားခဲ့ပါကွတင်းမိတ်ကပြောင်းလိုက်ပြီးဟာမထားခဲ့ဟုခမည်းတင်ရအချိန်မူကုသဖို့လိုလို့ပြနှုတ်မို့ရင်တော့ခမည်းတိုင်ပညာကိုအတုံးမချနိုင်တဲ့လူတယောက်ဖြစ်သွားလိမ့်မယ်ခင်ဗျားလေးသိမှာပါတင်းမိန်ကပြောပြောဆွဆွနဲ့ဝေကောင်းကမြင်းပေါ်ဖွေတင်လိုက်တယ်သူတို့လည်းမြင်းပေါ်တက်ကခီးစတဲ့ထတ်တော်ရင်လေးတိုက်ခတ်လိုက်တဲ့အခါရောင်စောပန်းမင်တွေကရင်တူသွားတော်ရင်အဲ့ပန်းမင်တွေအားမတိုးထွက်လာပါရင်သူကကြီးမားတဲ့ခမောက်ကြီးတလုံးကိုစောင်းထားပါရင်သူကခမောက်ကြီးကိုချုပ်ပြီးကောင်းခင်ကိုမော့ကြည့်လိုက်တယ်အဲ့ဒီအခါသူ့ရဲ့မျက်နှာကိုတွေးလိုက်ရတော်ရင်ညနာမှာညနာတေးကြီးဖြစ်နေရင်သွေးရလုံးမမရှိပဲဖြူရနေပါရင်
အခုလိုညအချိန်မှသာသူနဲ့တွေ့ဆုံမိရင်တော့နာနာဘဝတကောင်လို့ထည့်သွင်းနိုင်လောက်ပေသည်ထိုသူကတခြားသူမဟုတ်ပါဝိညာဉ်မဲ့ဓာတ်ပင်ပြတ်ပါသည်ဝိညာဉ်မဲ့ဓာတ်ကခမကြီးကိုပြန်ဆောင်းလိုက်ပါ၏သူကတွေးနေရင်သူတွေးနေရင်အကြောင်းမှာတော့ဒိမိန်အကြောင်းဖြတ်ပါလေဒိမိန်ကအသက်ပြင်းလာတဲ့ဒိမိန်ကိုသူတွေးလိုက်တဲ့အခါလောစာမအံ့ဩမိရင်သူကဒိမိန်တောင်အောက်သို့အစဲမှာဓာတ်ကိုပြုတ်ချလိုက်တယ်ကျူစာလျှော့သွားတဲ့ကြောင့်တေးကြရဲလို့ယူဆကသွားပြီးမကြည့်ခဲ့ပြီးဒိမိန်ကတုတ်တင်ရသည်မှာလေကူလွန်းလာတဲ့ကြောင့်သူ့ဘဝတတ်တတာမှာတော့အလွယ်ကူစောပြီးမှတ်တိန်ခိန်ဒါပေမဲ့သူဒိမိန်ကအသက်ရှင်လျက်ရှိကြပြီဒိမိန်ကိုအသက်ရှင်လျက်တွေ့ရသဖြင့်သူအံ့ဩခဲ့သည်သူကဒိမိန်ဟာမိသည့်ဤနေမှာအလုံးမပေးနိုင်ပါသူကဒိမိန်ဟာတုတ်တင်ရန်အလုံးလက်ခံပြီးပါပြီသူကတဝူတီးကိုနှစ်ကြိမ်မတုတ်တင်ဘဲပါတို့ရမှာဒိမိန်ကတော့နှစ်ကြိမ်တုတ်တင်ရပါတော့မေရှီခီးစင်မှာကျူစနှလုံးမှာလူအချုပ်ရှိနေရင်တရင်ညာရွှေ့လိုက်တဲ့အခါတကြိမ်ကပြုတ်ခဲ့ပိုးတဲ့ကျေးစုကိုအကြမ်းပြုတ်ပြီးဒိမိန်ကဟန်တာထားခံလိုက်တယ်။အခုအချိန်ဆိုရင်တော့ဒိမိန်တို့ဟာဟန်တာနိုင်ပြီလို့တွေးမိလိုက်တယ်။ဒါကြောင့်ဝိညာဉ်မဲ့ဓာတ်သမားကခြေလန်းကိုခတ်သက်သက်လှဲလီတောင်းရင်မကြမီသူကတော်လန်းပေါ်သို့ရောက်ရှိလေတောင်းရင်တော်လန်းပေါ်သို့ရောက်တဲ့အခါသူရဲ့မျက်လုံးအစောက်မှာပြုတ်ကျဲသွားရင်အဘဲကြဆိုတော့တော်လန်းပေါ်မှာတည်ဆုံးနေတဲ့ကြက်ပါနဲ့ညတို့ရဲ့အလောင်းတွေကိုတွေးလိုက်ရတော့ကြပေတယ်။ဝိညာဉ်မဲ့ဓာတ်ကအလောင်းတိုက်ကိုဆက်ဆေးလိုက်တဲ့အခါဘူနေစဲရှိသေးချောင်းတင်းလိုက်ရတယ်။ဒါကြောင့်ဒိမိန်တို့ထွက်သွားသည်မှာမတားသေးတဲ့တင်းလိုက်ရတယ်။ဝိညာဉ်မေတာကညောင်းတဲ့ချက်ဖတ်တို့ရဲ့အလောင်းတိုက်ကိုငြိမ်းပြောလိုက်တယ်။ဒိမိန်ဒိမိန်မင်းအသက်ကြီးလာချီလာနော်။သူကအချိတ်ပြီးရေးရိုးလိုက်တယ်။အဲဒီနောက်ဒိမိန်တို့ကလိုက်ရဲချက်လန်းကိုရွေးချယ်လိုက်တယ်။သူကအဲဒီချက်လန်းအတိုင်းလိုက်လေတော်ရီဒိမိန်တို့မှညင်းကိုစိတ်ထင်နိုင်အမောင်းနေလိုက်ပြီ။အဘေကြောင့်ဆိုတော့ဝေကုန်းမှာတန်းရပြင်းထန်စွာနဲ့ရရှိလာတော့ကြောင့်ဒီဝေကုန်းလက်ကြမယ်ဆိုတာကြောင့်ညီကိုဖြည်းဖြည်းပဲနေကြတော့ရေဝေကုန်းအတွင်းတရာရနေတဲ့ဖြစ်ခရီးမတွင်စီချစ်စင်ဟာအကုတ်ဝင်းညင်မဲ့တာကြောင့်သိလားဒင်းမိန်ကကောင်းကြီးလိုက်တယ်သိရေချစ်စင်ကတော့သူ့ညင်နာလူတီအလောင်းနဲ့တူရေသူ့ရဲ့ဓာပညာကောင်းကြောက်စရာကောင်းနေရေသူဟာကျေးစားလူသက်သမားတွေထဲမှာနံပါတ်၁ဖြစ်တယ်ဟုတ်ပါရဲ့အခုလဲသိထားတာပဲဒီလိုလူမျိုးနေကျူစက်နှလုံးနဲ့ဘလို့ပတ်သက်နေကြတာလဲမသိဘူးထိုးစင်မှာတော့ဝေကုန်းကလွန်းလွန်းလိုက်ပြီးသူ့ရဲ့ထိုးရနာကြောင့်ညင်းကိုရက်ပေးရနာဝေကုန်းကိုပွေပြီးချပေးလိုက်တယ်ဝေကုန်းကငါကြောင့်မင်းတို့ဒုက္ခရောက်လိမ့်မယ်မင်းတို့သာလွတ်လွတ်လပ်လပ်ဆက်သွားကြပါဒင်းမင်းကတပြင်းချလိုက်တယ်ချင်းချင်းကတော့ဦးလေးဝေကုန်းဘာပဲပြက်ပြောကျမကတော့ဦးလေးဝေကောင်မထားခဲ့နိုင်ပါဘူး။ကျမအသက်ကိုဦးလေးဝေကောင်ကကဲတင်ခဲ့တာမဟုတ်လား။ကျမဦးလေးဝေကောင်ကိုစွန့်ပြစ်မသွားနိုင်ပါဘူး။ဝေကောင်ကမင်းတို့အတွက်နဲ့တိုင်းလောကအတွက်ပြောနေတာမင်းတို့ဒီလိုနေနေတော့နေဝိညာဉ်မဲ့တောင်ပြလာနိုင်တယ်။တင်းမင်ကပြောလိုက်တယ်။ကျွန်တော်သူ့ကိုမချပါဘူးဗျ။ဝေကောင်ကပြောပြလိုက်တယ်။မင်းရဲ့ဓာတ်ပညာထိတ်တန့်အစ်စ်မှရှိပါရဲ့။ဒါပေမဲ့အတွေ့အကြုံနဲ့တည်းရဲ့ဝိညာဉ်မဲ့ဓာတ်ကိုပေါပေါဆဆမတွက်နဲ့မင်းထက်ဓာတ်ပညာတော်တဲ့လူတွေကိုတော့သူကတက်ခဲ့သေးရမင်းတို့ကိုမနိုင်နိုင်ပါဘူးဒါကြောင့်မို့ငါမင်းတို့ပြင်းပြသွားပါလို့တိုက်တွန်းနေရဒင်းမင်းကခေါင်းငိမ်ငယ်ပြောင်းလိုက်တယ်ဒါပေမဲ့သူတို့ကျွန်တော်အနိုင်ညွန်းတိုက်ပါပဲဝေကောင်းကဘာမှဆက်မကြောတော့ပါသူစကားကောင်းနေပါပြီသူကဒင်းမင်းကဝိညာဉ်မဲ့ဓာတ်တမကုန်အနိုင်ဘူးလို့ပြောပြပါပြီချင်းချင်းကဝိညာဉ်မဲ့ဓာတ်ကဘာကြောင့်ကျူစနယ်လောကသူတို့တွေနဲ့အဆက်အသွယ်ရှိနေရတာလဲဦးလေးဝေကောင်သိတလားဝေကောင်ကခေါင်းကြီးနဲ့သိရဲ့သိရင်ပြပြစမ်းပါလွန်ခဲ့တဲ့12နှစ်ကျော်ကကျူစနယ်လောထဲကစပ်ဖကောရန်သူလက်ကလောက်အောင်ဝိညာဉ်မဲ့ဓာတ်ကကဲကူညီခဲ့ဖို့လေအော်ဓာတ်ကြောင့်ကောဒင်းမင်ကဦးလေးဝေကောင်တက်တာလဲဆိုရင်တောင်းကြရအောင်ဝေကောင်ကခေါင်းကြီးလိုက်တယ်အေးတက်တာပါပြီတောင်းကြတာပေါ့တင်မင်ကထွားချိုင်းလာတဲ့ဝေကောင်ကဝင့်ကြည့်ပြီးတော့မြင်းမော်တို့တင်ပေးလိုက်တယ်။သူရှိသူလှက်ကြည့်လိုက်ပြီးသူရဲ့ခန္ဓာကိုယ်တစ်ခုလုံးတောင့်တဲသွားတယ်။ဝေကောင်ကလည်းတပြေးချလိုက်တယ်။ဟီးသူရောက်လာပြီကောမှန်ပါတယ်။သူတို့သွားမဲ့လမ်းကိုပိတ်ဆို့ရက်နေတဲ့သူတယောက်ရှိနေတော်ရင်သူကတော့
ជីម៉ារ៉េខមោជីតលោអូសောင်းថាពីឆេសៀងវិញ្ញិមេតាសូរ៉ាရှင်ឡាចលលឿនអាប្យ៉ាម៉ាប្យ៉ាមបျောហាខមោជីយោភ្យកណេស្វេកាអវេកូលွတ်ပြက်လိုက်បៃទុយ៉េភ្យូអូនីយ៉េញិនណាជីយ៉ាលូទីញិនណាតាភេឡាយ៉ាអោម៉ាប៉ុនឡារេវីកងអាទីតូយីវឡាទេលោកម៉ាវ៉េទុម៉ាវិញ្ញិមេតាអឌូមឡោឈិនចាបោតេមេងការរដាកូស្វេកថោលឡៃទេသူကကြောက်စရာကောင်းတဲ့ရန်သူနဲ့ရေဆိုင်နေရပြီဖြစ်ကြောင်းသိလိုက်မိကြောင်းရင်ဝိညာဉ်မဲသားကမလုံမရွှဲရက်နေစေဖြစ်တယ်။တင်းမင်းကရှေ့တော့ထွက်သွားပြီးဝိညာဉ်မဲသားနဲ့ခြေလန်းအခွာမှာရက်လိုက်တယ်။အဲဒီနောက်ဝိညာဉ်မဲသားစိုက်ကြည့်လိုက်တယ်။ဝိညာဉ်မဲသားကတင်းမင်းစုံရမဲလားသူရဲ့မျက်နှာမှာအမူးရမရှိသလိုအတားအလဲအနေမြင့်မရှိချင်းတပြေးတည်းဖြစ်နေရင်ဓာတ်ဖြင့်တန်လိုက်ပါနေတကယ်တော့တင်းမင်ရပါရင်တင်းမင်ကကောင်းကျင်းလိုက်တယ်ဝိညာဉ်မဲ့တာစိတ်မကောင်းစရာပဲဘာဖြစ်လို့ငငယ်ရွယ်နေမင်းတရားရမဲ့အဖြစ်ကိုရောက်နေရလို့ပဲတင်းမင်ကပြောင်းလိုက်တယ်ချက်ဖနဲ့မြောက်တုံးကလည်းကြုတ်ကိုဒီလိုပဲပြောခဲ့ရပဲဝိညာဉ်မဲ့တာဘာမှပြန်ပြောင်းမနေတော့ပါတောက်တော့ဆွဲထုတ်လိုက်ပါရင်လေအေးတစ်ခွက်ကြီးရှိသူပရိသတ်များရှိဒီနေ့မှရွတ်တဆက်ပေးခဲ့တာကတော့တကယ်တော့နီလီယောက်ရေးသားထားတဲ့အဒီယာတေဖြူနကားဆိုရင်တိုင်းဆက်လိုင်းရဲ့အပိုင်းရှုပ်ကိုတင်ဆက်ပေးရတာဖြစ်ပါတယ်။နောက်နေ့မှလည်းဒီဆက်လိုင်းရဲ့အပိုင်းကိုတင်ဆက်ပေးသွားမှာဖြစ်ပါတယ်ရှင်။